ହଏ ଗୋ, ହଏ ଗୋ, ମୋ ଢୋଲିଆ ମାମୁଁ, ନି ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋ ଢୋଲିଆ ମାମୁଁ, ନି ଛାଡ଼ ଗୋ, ଆମେ ଘରକେ ଯିମୁ। ପରସ୍ତ୍ରୀ ଦର୍ଶନେ ପୁଣ୍ୟ ସ୍ପର୍ଶେନ ପାପନାଶନଂ। ପରସ୍ତ୍ରୀ ଦର୍ଶନେ ପୁଣ୍ୟ ସ୍ପର୍ଶେନ ପାପନାଶନଂ। ଚୁମ୍ବନେ କୋଟି ତୀର୍ଥାନି। ଆଲିଙ୍ଗନେ ବୈକୁଣ୍ଠ। ହେ ବୋଇଲେ, ଇଟା ହେଲା ଆମର୍ ଅନ୍ତିମ ପର୍ଯ୍ୟାୟ ବା ଶେଷ ପର୍ଯ୍ୟାୟ। ଶେଷ ପର୍ଯ୍ୟାୟ। ଆମର୍ ଦଦା ବହୁତ କିଛି କହି ଆନଲେ ବୋ। ହଁ, ହଁ। ରିସ୍ମି ହଉଛ, ରିସ୍ମି ହଉଛ ବୋଇଲେ କାଁ କରି ତମକୁ ବାଧୁଛି ଯେ କି ଜାନେ। ଥାବେ ଥାବେ କୀର୍ତ୍ତନ କଲେ କାଁ କରି ଆମେ ରିସ୍ମି ହଉଛ ବୋଲମୁ। ହଁ। ଛାଡ଼ି ଆସ। ଯେ ଇଥର ହେଲା ଆମର୍ 20-20 ମିନିଟ୍। ହଁ, ହଁ। ଗୀତ ବାଦ୍ୟ କର୍ମା, ହଁ। କଥାବାର୍ତ୍ତା ଛାଡ଼ି ଆସ ବୋ ବିଲେ। ହଁ। ଗୀତ କାଁ ବୋଲୁଛେ? କାଁ ବୋଲୁଛେ? ଛାଡ଼ ମାଡ଼ଖିଆ ବୁଦ୍ଧି ହେ। ବିଲକୁଲ। ଏ ବଡ଼ ଦେଉଲେ ବଡ଼ ଗୋସାଇଁ, ଛାଡ଼ ମାଡ଼ଖିଆ ବୁଦ୍ଧି ହେ। ଦେଉଲେ ବଡ଼ ଗୋସାଇଁ, ଛାଡ଼। ଯେ ଆଜି ଭକ୍ତ କହୁଛେ ଭଗବାନକେ, ହେ ପ୍ରଭୁ, ତୁମର ମାଡ଼ଖିଆ ବୁଦ୍ଧିକେ ଛାଡ଼ି ଦିଅ। କାଏଁଥିର୍ ଲାଗି? ଆରେ ଯେ ମାଇଲା ମାଡ଼ ସେ ହୋଇଲା ବଡ଼। ଯେ ମାଇଲା ମାଡ଼ ସେ ହୋଇଲା ବଡ଼। ଆଜ୍ଞା, ଦୁନିଆ କେନ୍ତା ଯେ ଦେଖୁନ୍, ଭଗବାନଙ୍କର ଲୀଳା ଖେଳା କେନ୍ତା ଯେ ଦେଖୁନ୍। ଭଗବାନକୁ ଯେ ମାଡ଼ ମାରଲା, ଦୁନିଆରେ ସେ ବଡ଼ ହେଇଛେ। ଆଜ୍ଞା, ଶ୍ରୀବତ୍ସ ବ୍ରାହ୍ମଣ ଭଗବାନକୁ ଲାତ ମାରିଦେଲା ବା ଗଇଁଠା ମାରଲା। ଭଗବାନ କଲେ କାଣା? ତାଙ୍କର ପାଦ ଚିହ୍ନକେ ଯୁଗେ ଯୁଗେ ତାଙ୍କର ଛାତିରେ ଜାଗା ଦେଇଦେଲେ। ହଁ। ଭଗବାନଙ୍କର ପାଦକେ ଧରି ପକାଲେ। ହଁ। ଆରେ ଚରଣ ଧଇଲ ଯାଇ, ଛାଡ଼ ମାଡ଼ଖିଆ ବୁଦ୍ଧି ହେ, ବଳଦେଉ। ହେ ବୋ ବିଲେ, ଗୀତ ଗୁଟେ ଦେମା। ହଁ। ହଁ, ହଁ। ଅଛେ। ତୁଇ ବି ତ କହୁଛୁ, ମତେ କହବାର୍ କେ ନା ପଡ଼େ ଭାଇ। ହଁ। ଅଜା ନାତିକେ ଜୁହାର କଲା। କଲା। ହେଟା ହରିବଂଶରେ ଅଛେ। ହଁ। ମତେ କହବାର୍ କେ ନା ପଡ଼େ, ତାର ପ୍ରମାଣ ହଉଛେ ହରିବଂଶ। ଅଷ୍ଟାଦଶ ପୁରାଣ ଭିତରୁ ହରିବଂଶ ବି ସେ ଭିତରେ ଅନ୍ତର୍ଭୁକ୍ତ ବାବୁ। ଅଛେ, ଅଛେ। ହରିବଂଶରେ ଅଛେ। ହଁ। ତ ମୋର୍ ନାତିକେ ବଏଲି, ହଁ। ମୁଇଁ ତ ଗୁଟେ ହରିବଂଶରେ ବଜଉଛେ। ହଁ। ଅମନା ବାଦ୍ୟଟେ। ହଁ, ହଁ। ତୁଇ ଆକାର ଲାଗିଥିବା ଗୁଟେ ବାଦ୍ୟ ବଜାବୁ ବଏଲି। ହଁ। ଇଥର ଭିତରେ ବଜାଲା ବୋ। ହଁ। ସେ ଝୁମେର ବାଦ୍ୟ ମାନଟା କାଟି ଜାନୁଛୁ ବୋ, ହେଟା ହଉଛେ ତାର ଫୁଲ ମାନ। ତାରଟା ସବୁବେଲେ କିଚରି ମିଚରି ବଲ। କିଏ ଭାଙ୍ଗ ଟିକେ ଦେ ବୋଲେ, କିଏ ନୁନ୍ ଟିକେ ଦେ ବୋଲୁଛନ୍। ଛାଡ଼ି ଆସ। ଏ ପିଲେ, ସେଇ ରାମାୟଣକେ ଲାଗିଥିବା ବୋ ପିଲେ। ଦେମା ଗୀତ ଗୁଟେ ଗୁଟେ। କାଁ ବୋଲୁଛେ? ମୋର୍ ଅରୁଣ ଦାଦାକେ ପଚରେଇଥିଲି, ବଢ଼ିଆ ଉତ୍ତର ଦେଲେ ବୋ। ଭଗବାନ କାହାକେ ଟେକିକିରି ଧରିଥିଲେ ବେଲେ ତୁଳସୀକେ। ହଁ, ତୋର ଉତ୍ତର କାଁ? ଖୁସ୍ ପୁରା ରେ ପୁଆ। ଅଯୋଧ୍ୟା ନଗରେ ଆଜି ରାଧେ। କାନ୍ଦୁଛନ୍ତି ସୀତା। କେତେ ଦୁଃଖ ଦେବୁ କହ ରେ ମନ୍ଦ ବିଧାତା। ଅଯୋଧ୍ୟା ନଗରେ ଆଜି କାନ୍ଦୁଛନ୍ତି ସୀତା। କେତେ ଦୁଃଖ ଦେବୁ କହ ରେ ମନ୍ଦ ବିଧାତା। ସତୀପଣ, ଆଜି ସବୁ ହେଲା ଅକାରଣ। ଧିକ ଧିକ ମୋର ସତୀପଣ, ଆଜି ସବୁ ହେଲା ଅକାରଣ। ଧିକ ଧିକ ମୋର ସତୀପଣ, ଆଜି ସବୁ ହେଲା ଅକାରଣ। କଲଙ୍କିତ ହେଲା ଯେବେ ପୁଣ୍ୟର ଦେହ। ରାଧେ। କିଏ ପୋଛି ଦେବ ଆଖିର ଲୁହ, କିଏ ପୋଛି ଦେବ ଆଖିର ଲୁହ? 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 ଆଜ୍ଞା, ରାମାୟଣ ପୃଷ୍ଠାର କଥା। ହଁ। ସୀତା ମାତା ଯେତେବେଲେ ପାତାଳଗାମୀ ହେବାକେ ଯାଉଛନ୍, ଯାଉଛନ୍। ଆଜ୍ଞା, ଭଗବାନ ରାମଚନ୍ଦ୍ର, ହଁ, ସୀତା ମାତାଙ୍କର କାନି ପନତକେ ଧରି ପକେଇଛନ୍। ହଁ। କହୁଛନ୍, ଗୋ ସୀତେ, ହଁ, ମତେ ଏକଲା କରିକିରି ଛାଡ଼ିକିରି ନାଇଁ ଯ। ନାଇଁ ଯ। ଇନୁ ସୀତା ମାତା କହିଲେ, ହଁ, ହେ ପ୍ରଭୁ ମର୍ଯ୍ୟାଦା ପୁରୁଷ ଶ୍ରୀ ରାମଚନ୍ଦ୍ର, ଆଜି ମୋର୍ ସତୀତ୍ୱପଣରେ ଯଦି କଲଙ୍କ ଲାଗିଗଲା ପ୍ରଭୁ, ହଁ, ମୁଇଁ ଯଦି କଲଙ୍କିନୀ ହେଇଗଲି, ହଁ, ଇ ମୋର୍ ଛାର୍ ଦିହିଟା କାଁ, ମୋର୍ ଛାର୍ ଦିହିଟା ଥାଇକିରି କାଁ ଲାଭ? ସେଥିର୍ ଲାଗି ମତେ ଇ ଜାଗାନୁ ମତେ ଯିବାକେ ଦିଅ ବୋଲୁଛନ୍। ହଁ। ଅଯୋଧ୍ୟା ନଗରେ ଆଜି କାନ୍ଦୁଛନ୍ତି ସୀତା, କେତେ ଦୁଃଖ ଦେବୁ କହ ରେ ମନ୍ଦ ବିଧାତା। ଅଯୋଧ୍ୟା ନଗରେ ଆଜି କାନ୍ଦୁଛନ୍ତି ସୀତା, କେତେ ଦୁଃଖ ଦେବୁ କହ ରେ ମନ୍ଦ ବିଧାତା। ଆଜ୍ଞା, ରାମାୟଣ ଯେନ୍ଟା ପ୍ରମାଣ କରୁଛେ, ଭଗବାନ ରାମଚନ୍ଦ୍ର, ହଁ, ଆଜ୍ଞା, ମନ ଖୁସିରେ କେଭେ ବି ନାଇଁ ହସି। ନାଇଁ ହସି। ଠିକ୍ ସେନ୍ତା କୃଷ୍ଣ ଭଗବାନ, ହଁ, କେଭେ ବି ନାଇଁ କାନ୍ଦି। ହଁ। ଅତି ଦୁଃଖ ଭରା ହେଇକିରି, ହଁ, କୃଷ୍ଣ ଭଗବାନ କେଭେ ନାଇଁ କାନ୍ଦି। ବିଲକୁଲ। କୃଷ୍ଣ ଭଗବାନ ହସି ନାଇଁ। ହଁ। କୃଷ୍ଣ ଭଗବାନ କାନ୍ଦି ନାଇଁ, ରାମ ଭଗବାନ ହସି ନାଇଁ ବୋଇଲେ। ହଁ। ଧିକ ଧିକ ମୋର ସତୀପଣ, ଆଜି ସବୁ ହେଲା ଅକାରଣ। ଧିକ ଧିକ ମୋର ସତୀପଣ, ଆଜି ସବୁ ହେଲା ଅକାରଣ। ଧିକ ଧିକ ମୋର ସତୀପଣ, ଆଜି ସବୁ ହେଲା ଅକାରଣ। କଲଙ୍କିତ ହେଲା ଯେବେ ପୁଣ୍ୟର ଦେହ, ପ୍ରଭୁ, ମୁଇଁ ଆଜି ଯଦି କଲଙ୍କିନୀ ହେଇଗଲି, ହଁ, କିଏ ପୋଛି ଦେବ ଆଖିର ଲୁହ, କିଏ ପୋଛି ଦେବ ଆଖିର ଲୁହ? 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 ତାଙ୍କର ଆଖିରୁ ଆଜି ଧାର ଧାର ଲୁହ ଝରି ଯାଉଛେ। ଆର୍ କହୁଛନ୍ କାଣା? କାନ୍ଦଇ ଅନ୍ତର ମାତା ସୀତାଙ୍କର, ନ ବୁଝିଲେ ରାମ ରଘୁନନ୍ଦନ। କାନ୍ଦଇ ଅନ୍ତର ମାତା ସୀତାଙ୍କର, ନ ବୁଝିଲେ ରାମ ରଘୁନନ୍ଦନ। କାନ୍ଦଇ ଅନ୍ତର ମାତା ସୀତାଙ୍କର, ନ ବୁଝିଲେ ରାମ ରଘୁନନ୍ଦନ। ଘେନ ପ୍ରଣିପାତ ହେ ପୃଥିବୀ ମାତ, ତୋ କୋଳରେ ମାତ ଦିଅ ଗୋ ସ୍ଥାନ। ଧରିତ୍ରୀ ମାତା, ହଁ। ଭଗବାନ ରାମଚନ୍ଦ୍ର ତମର ଦୁଃଖକେ ନାଇଁ ବୁଝିଲେ, ହଁ। ତୁମର କୋଳରେ ମତେ ଜାଗା ଟିକେ ଦେଇଦିଅ। ହଁ। ସୀତା ବୋଲନ୍ତି ଶୁଣ ରାଘବ, ଆଉ ଏ ଜନମେ ନାହିଁ ଭାବ। ସୀତା ବୋଲନ୍ତି ଶୁଣ ରାଘବ, ଆଉ ଏ ଜନମେ ନାହିଁ ଭାବ। ସୀତା ବୋଲନ୍ତି ଶୁଣ ରାଘବ, ଆଉ ଏ ଜନମେ ନାହିଁ ଭାବ। ଲବ କୁଶକୁ ମୋହର କରିବ ସ୍ନେହ। ପ୍ରଭୁ, ମୁଇଁ ତ ଯାଉଛେଁ, ହଁ। ମୋର୍ ଲବ କୁଶକେ ଟିକେ ସ୍ନେହ କରୁଥିବ। ହଁ। କିଏ ପୋଛି ଦେବ ଆଖିର ଲୁହ, କିଏ ପୋଛି ଦେବ ଆଖିର ଲୁହ? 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 ହଁ। କିଏ ପୋଛି ଦେବ ଆଖିର ଲୁହ? ମୋର୍ ଦଦା, ମୋର୍ ବେଲରେ ବେଲ ଗାଉଛନ୍। ହଁ। ବକୁଆ ସମ୍ବଲପୁରୀ ବି ଗାଏବ, ହଁ। ତାର କିଛି ଥିବାର କଥା କ୍ୱାଲିଟି। ବିଲକୁଲ। ଆଜ୍ଞା, ଯେନ୍ଥିରେ ଗୁଟେ ସମ୍ବଲପୁରୀ ଫିଲ୍ମରୁ ଗୀତଟେ ଦେମା, ହଁ। ଯେନ୍ଥିରେ କି ସବ୍ୟସାଚୀ ମହାପାତ୍ର, ହଁ। ହଏ ବୋ ପିଲେ, ଯେନ୍ଥିରେ ସବ୍ୟସାଚୀ ମହାପାତ୍ର, ଯେନ୍ଥିରେ କି ପଦ୍ମଶ୍ରୀ ଆୱାର୍ଡ ପାଇଛନ୍। ଗୀତ କାଁ ବୋଲୁଛେ? କାଁ ବୋଲୁଛେ? ଆରେ ତା ନାନା, ତା ନାନା ନାନା, ତା ନାନା, ତା ନାନା ନାନା, ତା ନାନା, ତା ନାନା ନାନା, ତା ନାନା ନାନା, ତା ନାନା, ତା ନାନା ନାନା। ଆରେ! ଯିବୁ ଭେଲାର କୁସୁମୁଲି? ନା ଯିବୁ ରେ, ନାଚି ଆଏମା। ହେ ଲିଗିରି ଝିଗିରି ଡାଲପୁରିଆ, ମନ କାଏଁ ପ୍ରଫୁଲ୍ଲ, କିଚରି ମିଚରି ବାଉଲି ବାଲିଆ, ମନ କାଏଁ ପ୍ରଫୁଲ୍ଲ, ତା ନାନା। ହଁ, ଲାଗି ଯା। ଆରେ ଗୁଞ୍ଜରୁ ଗୁଞ୍ଜା ରାଇଜ ରଜା, ପାନି ପରା ନିର୍ମଲ, ପିଞ୍ଜରି ପିଞ୍ଜା ମନକେ ବୁଝା, ରସିକିଆ ନିର୍ମଲ, ତା ନାନା। ତା ନାନା, ତା ନାନା। ଆରେ ସକାଲୁ ଉଠବୁ ଛଟ କରି, ଆରେ ସରକା ମାଜବୁ ଫଟ କରି। ତନା ଗାଧି ବୁଡ଼ି ଯିବୁ ଛଟ କରି, ତନା ରାନ୍ଧବୁ ଦାନରେ କଟ କରି। ନାଇଁ ବସବୁ କେନ ଲଟ କରି, ବଡ଼ା ବଡ଼ା ବୁତନରେ କଟ କରି। ନାଇଁ ବସବୁ କେନ ଲଟ କରି, ବଡ଼ା ବଡ଼ା ବୁତନରେ କଟ କରି। ହେନ୍ତା। ହେ ବୋ ପିଲେ, ଯେନ୍ ଗାଁକେ ଆସିଛୁ, ସେ ଗାଁଟା ଟିକେ ଗାମା। ବିଲକୁଲ। ଏ ପିଲେ, କହ୍ନେଇଆ ମୋରେ, ଆମର ଦଦା ଗାଇଥିଲେ, ଆମେ ଟିକେ ଗାଏମା। ତାର କ୍ୱାଲିଟି ଦେଖାମା ହୋ। କାଁ ବୋଲୁଛେ? ବଂଶୀ ବାଲେ। କହ୍ନେଇଆ ମୋରେ, ବଂଶୀ ବାଲେ, କହ୍ନେଇଆ ମୋରେ, ବଂଶୀ ବାଲେ, କହ୍ନେଇଆ ମୋରେ, ବଂଶୀ ବାଲେ, ବଂଶୀ ବାଲେ, କହ୍ନେଇଆ ମୋରେ। ବଂଶୀ ବାଲେ, ପିଲାମାନେ ଛାଡ଼ି ନେଇଛ ଦେଖ। ଧାଇଁ ଆସିଛେ କରି ଭରସା, ଦେଖା ଦେବୁ ବୋଲି କରିଛେ ଆଶା। ଧାଇଁ ଆସିଛେ। ଏ ଧାଇଁ ଆସି। ଇନ ସେ ଉମାର କ୍ୱାଲିଟି। ହେ ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର, ପ୍ରଭୁ କରିଦେ। ହଁ ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ଏନ୍ତା ଗୁଟେ ଚମତ୍କାରଟେ କରିଦେ। ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ, ବଂଶୀ ବାଲେ କହ୍ନେୟା ମୋରେ। ଏ ବଂଶୀ ବାଲେ କହ୍ନେୟା ମୋରେ, ତୋର ବାହା ତଲେ ମତେ ପ୍ରଭୁ ଜାଗା ଟିକେ ଦେ, ତୋର ବାଟ ଦୁଆରେ ଡାକି ଦେଉଛେ ଦେଖା ଟିକେ ଦେ, ତୋର ବାହା ତଲେ। ତୋର ବାହା ତଲେ। ଆମର ରଣା ଦାଦା ମନ୍ ଟିକେ ଦୁଃଖ ଥିଲା। ହଁ। ଦୁଃଖ ଥିବା, କାଁ କରି ବୋଇଲେ ନୂଆ ନୂଆ ସମ୍ବଲପୁରୀ ଥିଲା ଭାଇ। ହଁ। ଆଜ୍ଞା ମାନଙ୍କୁ ତ ଦେଖୁଛ, ମହରା ଥିଲା, ବରବାଦ ଥିଲା। ଏ ପିଲେ, କାଁ ବୋଲୁଛେ? ହୋ, ଇହାଦେ କା ବୈଠକ ସରି ଯିବା। ହଉ ରେ ହୋ, ହଉ ରେ ହୋ। ଯିଏ ଯାହାର ଘରକେ ପଲେଇ ଯିବା। ହଉ ରେ ହୋ, ହଉ ରେ।